ଛାଡ଼ ପାଇଁ ବୁଝିପାରେ ତମେ କେବେ ଅପେକ୍ଷା କରିନ ଜାଣିବ କେତେ ହଁ ଭଲ ପାଇଲେ କଷ୍ଟ କଷ୍ଟ କେତିକି ସହିବାକୁ ପଡେ ଜାଣିଛୁ ନା? ଓହୋ ଭଲ ପାଇବା ପାଇଁ ହେଲେ କେତେ କଷ୍ଟ କେତେ କଷ୍ଟ ସହିବା ପାଇଁ ପଡ଼େ ହଁ ତମେ ଠିକ ଅଛ ହୁଁ ଦରକାର ନେଇ ରହ ତାର ସେ ଭଲ ପାଇବା ହଁ ଆସୁ ଆସୁ ସମାଧାନ କରିବା ତମେ ଏମିତି ରାଗୁଛ କାହିଁକି? ନାଇଁ ଲ କାହିଁକି ଲାଗିବି ହ୍ୟାଲୋ ଏ ତନୁ ରଙ୍ଗ ରଙ୍ଗ କହି ନାଚେ କେତେ ନେଲି ଯୋ ଛଣା रंग महीना चिकेते मेरी जो छना जो छना लागिला दे से जो छना लागिला दे लाजे जाना हो रंग रंग महीना चिकेते मेरी जो छना रंग रंग महीना चिकेते मेरी जो छना से जो छना लागिला दे से जो छना लागिला दे लागे जना रंग रंग मुहे नाते केते तेरी जो छना रंग रंग मुहे नाते केते तेरी जो छना सहस्र नायिका मध्यरे तू एका तो जीवन मती बांधे अटारिका तो रूप विभाव जगते के नाही मो मन प्राण को नीति दिए धोका पाखकु आसुछि आजे जाउछि मते देखि देले ओढ़ना ढांकुछि रागी रागी मते कहे रागी रागी मते कहे घुंची जाना हो रंग रंग मुहे नाते केते मेरी जो छना रंग रंग मुहे नाते केते मेरी जो छना से जो छना लागिला जे से जो छना लागिला जे लाजे जना रंग रंग मुहे नाते केते मेरी जो छना रंग रंग मुहे नाते केते मेरी जो छना हाँ बोधे मो प्रेम पर तुम कौन विश्वास नहीं किलो नहीं विश्वास होनी कहीं थट्टा कला भली मजा कला भली खाली कथबार्ता करुथिबा तुम कहलो देखि हाँ तुम मो सहित थट्टा करछु ना? हेलो ये हाँ तनलो मु तुम मस्तक ଉପରେ ମୋ ହସ୍ତ ରଖି କହୁଛି ତନୁ ସାତ ଜନ୍ମ କଣ ଜନ୍ମ ଜନ୍ମ ଥିବା ପର୍ଯ୍ୟନ୍ତ ଜନ୍ମ ଜନ୍ମ ପର୍ଯ୍ୟନ୍ତ ତମ ହସ୍ତ ଛାଡ଼ିବି ଥର ବିଶ୍ୱାସ ହେଲା ତ हाँ हाँ ଥର ବିଶ୍ୱାସ ହେଲା ତ हाँ ତାହେଲେ କଣ କରିବା ତନୁ ହଁ ଅଧା ବାଟରେ ଛାଡ଼ି ଦେଇ ଚାଲି ଯିବ ଆଲୋ ଅଧା ବାଟେ ଛାଡ଼ି ଦେଇ ଯିବି ନିଲ ହଁ शाला हराम जादा तू मो झिया सहित ए पवन मध्यरे रसलीला करुछु बे ए बाबू
ଏ କାହା ଝିଅ ତୋତେ ବୋଧେ ଜଣା ନାହିଁ ବେ ଏ ତନୁ ହଉଛି ମୋ ଝିଅ ଆଉ ତୁ ଗୋଟେ ଲମ୍ପଟ ପୁରୁଷ ମୋ ଝିଅ ସହିତ ଏ ଉପବନ ମଧ୍ୟରେ ପ୍ରେମ ଲୀଳାଟା କରୁଛ ବେ ନାଇଁ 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 ବାପା ସବୁ ଭୁଲ ମୋର ହଁ ବାପା ସବୁ ଭୁଲ ମୋର ଚୁପ କର চুপ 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 তোতে লজ্জা লাগুনাই আরে ମୁଁ ତୋତେ କେତେ ବିଶ୍ୱାସ କରି ସେ ପୁଷ୍ପଦାନକୁ ଫୁଲ ତଳେ ପଠେଇଥିଲି ହେଲେ ତୁ ମୋ ବିଶ୍ୱାସରେ ବିଷ ଦେଇ ଦେଇଛୁ ବାପା ଆଉ ମୋର ପୁରୁଷ ସହିତ ଉପବନ ମଧ୍ୟରେ ରାସଲୀଳା କରୁଛୁ ରାସଲୀଳା ବାପା ଭଲ ପାଇବା କଣ ଭୁଲ କହ ବାପା ଚୁପ କର କହି ଦଉଛି ଆଉ ଥରେ ଯଦି ମୋ ମୁହଁ ଉପରେ ଜବାବ ଦେଇଛୁ ତାହେଲେ ତୁ ମତେ ଚିହ୍ନିବୁ ହଁ ମୁଁ ତତେ ବହୁତ ଭଲ ପାଏ ମୋ ଭଲ ପାଇବାର ଫଳ କଣ ମତେ ଦେଉଛୁ ବାପା ହେ ରୋମିଓ अरे देखो कौन महाराणी সেনাপতি अरे तमे मध्य कौन देखो সেনাপতি टोकाटा को एठू आमे मारी दबा ବାପା मारो मारो शेष करी दबा বড়িয়া ବାପା ତାଙ୍କୁ ଛୁଇଁବା ପୂର୍ବରୁ ମତେ ଜୀବନରୁ ଶେଷ କରିଦେବ କହବା ବାପା ହଁ ମତେ ଜୀବନରୁ ଶେଷ କରିଦିଅ ବାପା हलो तनु लो ବାପା अरे मु तते भलरे कहि दउछि मो मुहरे तो जवाब देना ବାପା न हेले भूली जिबि जे तू मोर छियो बोली ନାଇଁ ବାପା महाराणी সেনাপতি अरे देखो कौन হ্যাঁ ए तनु को तमे नहीं आसो ঠিক আছে रोमियो मो देखो छु सही सोड़ा हराम जाता को ঠিক আছে সেনাপতি ঠিক আছে রে গুলাঙ্গার তোতে টিকে লজ্জা লাগিলাইনি আমার মা সম্মানକୁ ସବୁ ମାଟିରେ ମିଶେଇ ଦେଇଛୁ তোতে টিকে ଲାଜ ଲାଗୁନି ବଡ଼ ମା ଆପଣ କଣ ଇଏ କହୁଛନ୍ତି କଣ କହୁଛୁ ନ ଶୁଣିଲା ଲୋକ ଶୁଣ ଆଉ ନ ଦେଖିଲା ଲୋକ ଦେଖ ମୋ ପରା ତ ମା ବଡ଼ ମା ଆରେ ମୁଁ ତୋର ମା ନୁହଁବେ ମା ଯାହାର ମାର ଠିକଣା ନାହିଁ ଯାହାର ବାପାର ଠିକଣା ନାହିଁ ସେ ପୁଅ କଣ କୁହାଯାଏ ଜାଣୁଛୁ ସେ ପୁଅ ଜାରଜ ଆପଣ କଣ କହୁଛନ୍ତି ମା ମୁଁ ଜାରଜ ହଁ ତୁ ଜଣେ ଜାରଜ ସନ୍ତାନ ନାଇଁ ମା ବାପୁଆ ଆପଣ କାହିଁକି ଏମିତି କହୁଛନ୍ତି କହିକି ଦେଖି କାହିଁକି ଏମିତି କହୁଛି ଯାହାର ମାର ଠିକଣା ନାହିଁ ଯାହାର ବାପାର ଠିକଣା ନାହିଁ ଯାହାର ଘରର ଠିକଣା ନାହିଁ ସେ ପୁଅ ଏକା ହଉଛି ଜାରଜ ସନ୍ତାନ ଆପଣ ଭୁଲ କହୁଛନ୍ତି ମା ଆପଣ ଭୁଲ କହୁଛନ୍ତି ହୁଏତ ଆଜି ମୁଁ ଭଲ ପାଇ ତ୍ରୁଟି କରିପାରେ ହେଲେ ମୁଁ ଆଜି ଭଲ ପାଇ ପାପ କରିପାରେ କିନ୍ତୁ ଆପଣ ସେ ଭଲ ପାଇବାର ଦଣ୍ଡଟା ଆପଣ ମୋତେ ଜାରଜ ବୋଲି କହୁଛନ୍ତି ହଁ ତୁ ଜଣେ ଜାରଜ ମା ହ୍ୟାଲୋ ଏ ତନୁ ହଁ ଦେଖୁନ ଆମ ଦି ଜଣଙ୍କ ମଧ୍ୟରେ ଫାଟ ସୃଷ୍ଟି କରିବା ପାଇଁ କେତେ ଯେ କଣ କହି ଚାଲିଛନ୍ତି ବୁଝିପାରୁଛ ନା ତମେ ହଁ ତନ୍ମୟ ହ୍ୟାଲୋ ହେଲେ ମୁଁ ତମ ବିନା ବଞ୍ଚି ପାରିବିନି ତନ୍ମୟ ଜାଣିଲ କେବେ ବି ମୋ ମଧ୍ୟ ତମ ବିନା ରହିପାରିବିନି ଜାଣିଛ ନା ମୁଁ ବି ତମ ବିନା ବଞ୍ଚି ପାରିବିନି ସାତ ତନ୍ମୟ ଜନ୍ମ ଯାଇ ଯେତେବେଳେ କଥା ଦେଇଛି ସାତ ଜନ୍ମ ହେଇ ସାଥୀ ହୋଇ ରହିବା ହଁ ତନ୍ମୟ हलो महाराणी ସେନାପତି अरे देखो कौन ହଁ तनु को तमे रे आसो ଠିକ ଅଛି अरे शीघ्र रे आसो ଆରେ ଆ ଫୁଟା ଫୁଲ ମଉଳିଲା ଦୁଃଖ ଜନ ହଜି ଗଲା ଦୁଇଟି ଜୀବନେ ଆଜି ଆସିଲା ଅନ୍ଧାର ଲାଗିଗଲା କହ ଆଜି କାହାର ନଜର ପିଇବାକୁ ଦେଲା ପୁଣି ଲୁହର ଜୋର
ফুটা ফুল মৌলিলা দুঃখ জননী গলা ফুটা ফুল মৌলিলা দুঃখ জননী গলা দুইটি জীবনে আজি আসিলা অন্ধার লাগি গলা কহ আজি কাহার নজর পিবাকু দেলা পুরি দুহর জহর লাগি গলা কহ আজি কাহার নজর পিবাকু দেলা পুরি লুহর জহর ଆଲୋଚନ ତନ୍ମୟ ସତରେ କଣ ଏମାନେ ଆମକୁ ବଞ୍ଚିବା ପାଇଁ ଦେବେନି ତ ନାଇଁ ତନ୍ମୟ କଣ କରିବା କହିଲ ଦେଖି କଣ କରିବା ଏ ହଁ ସାଥୀ ହୋଇ ଯଦି ବଞ୍ଚି ପାରିବାନି ସାଥୀ ହୋଇ ମରି ତ ପାରିବା ନା ତ ହଁ ତନ୍ମୟ ନିଶ୍ଚୟ ମରିବା ମହାରାଣୀ ଲୋ ସେ ମୁଁ କେତେ ଥର ତମକୁ କହିବି আরে তনুকু নেই যাও ঠিক আছে সেনাপতি ঠিক আছে তাহলে শীঘ্র নেই যাও କହିବାକୁ ଥିଲା ଆଜି ତା ମନର କଥା କହିବା ଗରୁ ଗପ ଅଧା ରହିଗଲା ଗାଇବାକୁ ଥିଲା ଆଜି ମିଳନ ସଙ୍ଗୀତ ଗାଇବା ଗରୁ ତାର ସୁର ହଜିଗଲା লিভি যায় সবু রঙ্গ দেহ আজি নিন্দ রঙ্গ লিভি যায় সবু রঙ্গ দেহ আজি নিন্দ রঙ্গ সাগর বিহুনে আজি উঠে না জুয়ার লাগি গলা কহ আজি তার নজর পিবাকু দেলা পুরি দুহর জহর লাগি গলা কহ আজি তাহার নজর পিবাকু দেলা পুরি লুহর জহর রমিও আরে আবে থার মে দেখো ও কুয়ারে ছাড়িবি ছাড় এই ছড়া হারাম জাতকু জমারু ছাড়িবানি জমা ছাড়িবি আরে মহারানী কোন কহিবলে তবে কোন বুঝি পারু না ঠিক বুঝেছি মহারানী পরা কহিবনে এটা রাজপুত্র নহ এটা হচ্ছে গোটে জারজ সন্তান জমা ছাড়বি নু ଆଉ ସେ ଶଳା ଜାରଜ ସନ୍ତାନଟା ମୋ ଝିଅକୁ ଭଲ ପାଇବ